ໜ່ວຍກູ້ໄພໄທອຶ້ງ ລັດຖະບານລາວເຮັດແທ້ທຳຈິງ ລ່າສຸດສັ່ງໃຫ້ລາກອິນເຕີເນັດໄລຍະທາງ 3 ກິໂລກວ່າແມັດ ເອົາອິນເຕີເນັດມາປັກໃສ່ປາກຖ້ຳ ເພື່ອໃຫ້ນັກກູ້ໄພໄດ້ໃຊ້ກັນແບບສະດວກສະບາຍ ແລ້ວກໍສັ່ງໃຫ້ບັນດາອາສາສະໝັກພາຍໃນເມືອງລ່ອງແຈ້ງ ຜັດປ່ຽນກັນຍົກເຂົ້າຍົກຂອງ ຍົກຫ້ອງຄົວ ມາແຕ່ງຢູ່ຄົວກິນໃຫ້ກັບໜ່ວຍກູ້ໄພໄດ້ກິນຕະຫຼອດເວລາ. ສະບາຍດີ FC ແຟນຄລັບທຸກໆທ່ານເນາະ, ມື້ນີ້ກະອອກມານັ່ງທາງນອກ ຢູ່ທາງດ້ານໃນ ມັນກະຄ່ອນຂ້າງວ່າຮ້ອນອົບເອົ້າແດ່ຈັກໜ້ອຍໜຶ່ງ. ອອກມານັ່ງເຮັດຄລິບອ່ານຂ່າວຢູ່ທາງນອກທາງນາ ທ່ານຜູ້ຊົມ. ຕອນນີ້ກະເປັນເວລາ 6 ໂມງແລງເຂົ້າໄປແລ້ວ. ມື້ນີ້ກະຄວາມຄືບໜ້າກະບໍ່ມີອີ່ຫຍັງຫຼາກຫຼາຍ ທ່ານຜູ້ຊົມ, ກະມີແຕ່ພົບປ່ອງຖ້ຳໂຕໜຶ່ງເນາະ, ກະຄາດວ່າຈະສາມາດໂລຍໂຕລົງໄປໃນຖ້ຳໄດ້. ແລ້ວກະຄວາມຄືບໜ້າກະຄືທະລຸທະລວງທາງເດີມນີ້ ຍັງເຫຼືອອີກປະມານ 10 ກວ່າແມັດເທົ່ານັ້ນ ທ່ານຜູ້ຊົມ. ກອງໜູນກອງຊ່ວຍບັນດາອາສາສະໝັກຢູ່ໃນປະເທດລາວ ໄວນອກໄວໜຸ່ມ ຜັດປ່ຽນກັນຍົກເຂົ້າຍົກເຄື່ອງຍົກຂອງ ເຂົ້າມາແຕ່ງຢູ່ຄົວກິນ, ເພາະວ່າຜູ້ທີ່ເຂົາເຈົ້າມາຊ່ວຍເຫຼືອ ເຂົາເຈົ້າຈະມາມອບໃຫ້ສູນບັນຊາການຢູ່ທາງດ້ານລຸ່ມ. ແລ້ວບັດນີ້ອາສາສະໝັກບັນດາຊາວໜຸ່ມພາຍໃນບ້ານພາຍໃນເມືອງທີ່ຢູ່ທາງລຸ່ມ ກໍຈະຜັດປ່ຽນກັນຂົນເຂົ້າຂອງອາຫົງອາຫານເຂົ້າມາແຕ່ງຢູ່ຄົວກິນ. ເຖິງແມ່ນວ່າປັດຈຸບັນນີ້ທຸກຄົນເອີຍ ເຖິງແມ່ນວ່າປັດຈຸບັນນີ້ຈະທະລຸເສັ້ນທາງຂຶ້ນມາຢູ່ໃກ້ປາກຖ້ຳແລ້ວ, ແຕ່ວ່າມັນກໍຍັງຂຶ້ນຍາກ ເພາະວ່າເສັ້ນທາງໂຕນັ້ນມັນເປັນເສັ້ນທາງເນີນພູຂຶ້ນມາ, ມັນບໍ່ແມ່ນທາງລາດພຽງແບບນີ້ ທ່ານຜູ້ຊົມ FC ແຟນຄລັບ. ແຕ່ວ່າສິ່ງທີ່ໜ້າຊື່ນຊົມທີ່ສຸດ ອີກກຸ່ມໜຶ່ງ ລັກສະນະຄືເປັນກຸ່ມປິດທອງຫຼັງພະ, ອາວຸດຍຸດໂທປະກອນ, ອຸປະກອນຕ່າງໆ ບໍ່ແມ່ນອາວຸດຍຸດໂທປະກອນ, ອຸປະກອນຕ່າງໆທີ່ທີມງານກູ້ໄພໄດ້ນຳມານັ້ນ ບໍ່ສາມາດແບກຫາມມາດ້ວຍເຈົ້າຂອງໄດ້ ເພາະໄລຍະທາງມັນເກືອບ 4 ກິໂລ. ແມ່ນໄອ້ນ້ອງທະຫານ, ໄອ້ນ້ອງກອງຫຼອນປ້ອງກັນພາຍໃນບ້ານ ພາຍໃນເມືອງລ່ອງແຈ້ງນີ້ນະ ພາກັນເປັນຜູ້ທີ່ຢູ່ເບື້ອງຫຼັງ ຫາບອຸປະກອນ, ຫາບບ່ອນຢູ່ບ່ອນນອນ, ຫາບເຄື່ອງຈັກທີ່ໜັກ ໂຫ້ຍ ຫຼາຍກິໂລ ເປັນຮ້ອຍກິໂລພຸ້ນແຫຼະ, ເຂົາເຈົ້າກໍແບກຂຶ້ນມາໃຫ້ໄດ້ ຈົນໜ່ວຍກູ້ໄພທາງຝັ່ງໄທກໍເອີ່ຍປາກຊື່ນຊົມ ໜັກໜາສາກັນ ແບກຫາມກັນຂຶ້ນມາໄລຍະທາງ 3-4 ກິໂລ. ນີ້ກໍຖືວ່າຄົນໃນພື້ນທີ່ນີ້ກໍບໍ່ທຳມະດາ. ຖ້າບໍ່ມີກຸ່ມຄົນເຫຼົ່ານີ້ ການກູ້ໄພກໍຄົງເປັນໄປໄດ້ຍາກ. ທຸກພາກສ່ວນ ທຸກກຸ່ມຄົນລ້ວນແລ້ວແຕ່ເປັນຮີໂຣໝົດທຸກຄົນນັ້ນເອງ ທ່ານຜູ້ຊົມເນາະ. ລາຍລະອຽດໃຫ້ທຸກຄົນໄປຊົມຄລິບເຫຼົ່ານີ້ສາກ່ອນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ໄປຊົມພ້ອມໆກັນເລີຍ. ມາແລ້ວ ຂຶ້ນມາແລ້ວ ຂຶ້ນມາແລ້ວ ລຳລຽງເຄື່ອງອຸປະກອນໃຊ້ ໄດນ້ຳໄດຫຍັງ. ນີ້ຄົນຍ່າງຂຶ້ນມາ ນີ້ລົດເຮົາກຳລັງຂຶ້ນມາ. ຂຶ້ນມາແລ້ວ ມາແລ້ວ ມາແລ້ວ. ມາແລ້ວ ມາແລ້ວ. ໃສ່ຫາຍຊະ ໃສ່ຫາຍຊະ ເອົາ ຂຶ້ນໄປເລີຍ ຂຶ້ນໄປເລີຍ. ເກືອບຂຶ້ນພູບໍ່ລອດ. ໄດ້ບໍ່? ໄດ້ ຍ່າງຂຶ້ນເລີຍ ເອົາຍາວໆໂລດ. ຫາຍໃຈບໍ່ອີ່ມແລ້ວ. ເອີ ຫາໄອ້ໂນຜູ້ຍ່າງລານຊ່ອຍໄດ້ໄໝ? ໄຫວບໍ່ໄອ້ນາງ? ລະ ເປ້ຊ່ອຍບໍ່ ໄດ້ບໍ່? ໄດ້. ໂອ້ ຄັນຝົນຕົກນີ້ຫຍຸ້ງສຸດນີ້ເນາະ. ປາສົດນີ້ແຫຼະ. ຄັນບໍ່ງາມແລ້ວກໍແປງໃຫ້ງາມເດ້ ໃຫ້ຍ່ອຍຜູ້ໃດກໍໄດ້. ທາງການລາວ ທຳມະດາທີ່ໄຫນ ລາກເນັດຂຶ້ນເຂົາຂຶ້ນມາໃຫ້ອະ. ໂອ້ ເນັດກີ່ຈິກພີ່? ເນັດແຮງໄໝ? 1 ກິກ. 1 ກິກ ເລ່ນສະບາຍເລີຍ. ເປັນໃດ ມາຈາກທາງການລາວເລີຍໄໝ? ສົ່ງມາໃຫ້ ທາງການລາວສົ່ງມາໃຫ້ໃຊ່ໄໝຄັບ? ໂອ້ ເປັນໄງ ເປັນໄງ ລາວໂທລະຄົມ ລາວໂທລະຄົມມາ. ເປັນໄງ ທາງການລາວ ໂຄດສຸດ ສົ່ງອິນເຕີເນັດຂຶ້ນມາບົນພູເຂົາເລີຍນີ້ນະຄັບ. ນູ່ນນະ ເຂົາຕ້ອງລາກສາຍຈາກນູ່ນນະ ດ້ານລ່າງມານະຄັບ ຄືເດີນຂຶ້ນເຂົາມາ ລາກສາຍຂຶ້ນມາ. ນີ້ ເປັນໃດ ໜ້າຖ້ຳ ໜ້າຖ້ຳ ນູ່ນ ຖ້ຳຢູ່ນູ່ນ. ໂອກາດຊອດສູງນະຄະ. ນີ້ຄືເກີດຂຶ້ນຈາກການຮ່ວມໄມ້ຮ່ວມມື ໂດຍສະເພາະຄືເນາະ ແລກເລີ່ມຕັ້ງແຕ່ເບື້ອງຕົ້ນ ເປັນຫຍັງຄືບໍ່ເຫັນມີກຸ່ມຄົນເຫຼົ່ານີ້ມາຊ່ວຍເຫຼືອກັນເນາະ? ຫຼັງຈາກທີ່ທີມກູ້ໄພພີ່ນ້ອງຝັ່ງໄທມາແລ້ວ ຈຶ່ງເຫັນກຸ່ມຄົນເຫຼົ່ານັ້ນອອກມາເຄື່ອນໄຫວຫຼາຍຂຶ້ນ ຫຼາຍຂຶ້ນ. ອັນນີ້ກໍຄືທັງຕ້ອງຊົມເຊີຍພີ່ນ້ອງຝັ່ງໄທ ໂດຍສະເພາະກູ້ໄພຝັ່ງໄທ ເປັນແບບຢ່າງທີ່ດີ ເປັນແບບຢ່າງທີ່ດີ ເຮັດໃຫ້ຄົນລາວເຮົາຄິດວ່າ ອ້າວ ຂະໜາດເຂົາເປັນຄົນໄທນະ ເຂົາຍັງຍາດເວລາມາເສຍສະຫຼະເວລາ ເສຍສະຫຼະເງິນຄຳກຳແກ້ວ ອຸປະກອນນີ້ລາຄາຫຼາຍລ້ານຫຼາຍແສນບາດ ເຂົາຍັງເອົາມາຊ່ວຍເຮົາ ແລ້ວເຮົາເປັນຄົນລາວແທ້ໆ ຢູ່ໃນປະເທດລາວແທ້ໆ ເປັນຫຍັງເຮົາຈຶ່ງນິ່ງດູດາຍ? ມັນຈຶ່ງເກີດຂໍ້ຄິດ ມີຈິດສຳນຶກ ແລ້ວຈຶ່ງເຮັດໃຫ້ຄົນລາວເຮົາທຸກຊັ້ນຄົນ ບໍ່ວ່າຄົນລວຍ ບໍ່ວ່າຄົນຈົນ ພາກັນລົງມືເຮັດລົງມືທຳ. ໃຜມີອັນນີ້ກະຊ່ວຍອັນນີ້ ໃຜມີອັນນັ້ນກະຊ່ວຍອັນນັ້ນ ຜູ້ບໍ່ມີເງິນມີຄຳໄປຊ່ວຍດ້ວຍເຫື່ອດ້ວຍແຮງ ດັ່ງທີ່ເຮົາເຫັນຄືມື້ນີ້ແຫຼະ. ເລີ່ມເຫັນອາສາສະໝັກ ເລີ່ມເຫັນໄວໜຸ່ມ ເລີ່ມເຫັນໄວລຸ້ນ ອົງການຫ້ອງການຕ່າງໆ ເລີ່ມຜັດປ່ຽນກັນຂຶ້ນໄປແຕ່ງຢູ່ຄົວກິນ. ໃນເມື່ອມີຜູ້ແຕ່ງຢູ່ຄົວກິນ ມີຜູ້ລຳລຽງອາຫົງອາຫານ ມີຜູ້ລຳລຽງອຸປະກອນ ເນັດມີໃຊ້ໃຫ້ແບບບໍ່ອັ້ນ. ຊິຕ້ອງການຫຍັງ? ກູ້ໄພກໍສະບາຍອົກສະບາຍໃຈ ມີແຕ່ໃຊ້ສະໝອງຄິດວ່າເຮັດແນວໃດຊິກູ້ເອົາເຈັດຄົນອອກມາໄດ້. ສ່ຳນັ້ນ ເຫຼືອນັ້ນກໍເປັນຝ່າຍຜູ້ຢູ່ເບື້ອງຫຼັງ ກອງສະໜັບສະໜູນຈັດການໃຫ້ໝົດແລ້ວ. ຊົມເຊີຍເດີທ່ານຜູ້ຊົມ FC ແຟນຄລັບ ກໍຫວັງວ່າມື້ອື່ນນີ້ ເຮົາຈະໄດ້ຍິນຂ່າວດີຈາກທີມງານກູ້ໄພໄທລາວ ແລະກໍຟິນແລນ. ທ່ານຜູ້ຊົມ ເຈັດຊີວິດຍັງລໍຖ້າໃຫ້ພວກເຮົາເຂົ້າໄປຊ່ວຍເຫຼືອຢູ່. ສຳລັບຄລິບນີ້ ຂໍຝາກກົດໄລ ກົດແຊ ກົດຕິດຕາມ ທີ່ສຳຄັນຢ່າກົດຂ້າມໂຄສະນາ. ພໍ້ກັນໃໝ່ໃນຄລິບໜ້າ ລາທ່ານຜູ້ຊົມໄປກ່ອນ. ສະບາຍດີ.